ଭାଙ୍ଗିଲେ ମନ। ଆଗୋ ଶୁଣ ଶୁଣ ଦୂତୀ, ଆଗୋ ଯାଇ କରି ମନ, ଆହା ଯାଇ କରି ମନ। ଏକ ଦିନେ ମାତା ସତୀର ବିଚାରିଲେ ମନ। ଏ ଦକ୍ଷ ପ୍ରଜାପତି ଦୂତୀ ଯଜ୍ଞ କରି ଗଲେ, ଆହା ଯଜ୍ଞ କରିଥିଲେ। ଶିବଙ୍କୁ ଯେ ନିମନ୍ତ୍ରଣ କରିଲେ। ସଜନୀ, ଦିନେ ଦକ୍ଷ ପ୍ରଜାପତି ଯଜ୍ଞ କଲେ। ଯେବେ ଯଜ୍ଞ କଲେ, ସମସ୍ତଙ୍କୁ ସ୍ୱର୍ଗ ମର୍ତ୍ତ୍ୟ ପାତାଳ ତିନି ପୁର ଦେବ ଦାନବ ମାନବ ସମସ୍ତଙ୍କୁ ଡାକିଲେ। ହେଲେ ଜଣେକେ ନି ଡାକେ, ଯେ କି ମୃତ୍ୟୁଞ୍ଜୟ, ଯେ କି ମୃତ୍ୟୁକେ ଜିଣି କରି ଯେ ଅଛେ, ସେ ହଉଛେ ଶଙ୍କର ଭଗବାନ। କାଣା ବିଚାର କଲେ? ଛି, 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 ଦେଖ ତ, ଖାର ପଟପଟ ହେଇଥିବା, ଚଉଡ଼ା ଗୁଟେ ପିନ୍ଧିଥିବା, ଏଡ଼େ ଏଡ଼େ ମୁଡ଼ ବୁଲେଇଥିବା, ସାପ ମେଲା ମେଲା, ମୁଡ଼ା ମୁଡ଼ା ବେକେ ବାନ୍ଧିଥିବା, ହେଟାକେ ଡାକଲେ ଇ ମୋର ସଭା ମଣ୍ଡଳୀରେ ମୋର ଇଜ୍ଜତ ଯିବା ବୋଇଲେ। ତେଣୁକରି ଏଥିରେ ନିମନ୍ତ୍ରଣ ନାଇଁ କଲେ। ନାରଦ ଯାଇକି, ନାରଦ ତ ନଟଖୁଟିଆ, ନାରଦ ଯାଇକିରି କହିଦେଲେ ପାର୍ବତୀକେ, କାଣା କହେବ, ତମର ବୁଆ ଯେଡ଼େ ଯଜ୍ଞ କରୁଛେ, ତମକୁ ନି ଡାକେ କାଁ ବୋଇଲେ। ମୁଇଁ ଇଟା ଯାଉଛେଁ ଇଟା ବୋଲଛନ୍ ନାରଦ। ହେଁ? ଯେଥିରେ କି ହେନ୍ତା ବେଲେ ମାହେଜିର ଜୀବନ ରହେସି କାଁ? ଯଦି ନିଜର ମା ଘରେ ଯାତ୍ରାଟେ ହଉଥିବା ବେଲେ, ମାହେଜି 2 ମାସରୁ ଆଗ କାରବା। ଦେଖ, ଆମର ହେନା ଯାତ୍ରାଟେ ହେବା। ମା, ସେ ଧର ଯେନ୍ ଶାଢ଼ୀ ଘିନିଥିଲ, ହେ ଗୁଟେ ଶାଢ଼ୀ କେ ପିନ୍ଧିକି ଯାଉଥିବି ନା? ହେଁ। ନାଇଁ କହନ, ଇଥର ଗୁଟେ ବଡ଼ ଶାଢ଼ୀ ଗୁଟେ ଦେବ, ଘିନି ଦେବ ଯେ, ମୁଇଁ ଯିମି ଗୋ ବୋଲିକିରି କେତେ ଦିନ ମାହେଜି ଲକ୍ଷ୍ୟ କରୁଥିବା। ତ ସଖା, ସେଟା ଯେ ଦକ୍ଷ ପ୍ରଜାପତି ଯଜ୍ଞ କରୁଥିଲା ବେଲେ ମାହେଜି ଜୀବନ ସଭା କା? ପାର୍ବତୀ କାଣା ଭାବଲେ? ହେ ପ୍ରଭୁ, ଆମକୁ ନିମନ୍ତ୍ରଣ ନାଇଁ କରି କାଁ ହେଲା? ଭୁଲେ ଭୁଲେ ଆମକୁ ପାସରି ବି ଦେଇଥିବେ ବରପା। ଆମେ ଯୋଉ ଯିମା ବୋଇଲେ। ଶିବ କାଁ ବୋଇଲେ? ଯେନକେ ନିମନ୍ତ୍ରଣ ନାଇଁ ଥିବା, ସେନକେ ଯିବାଟା ମହାପାପ ଏବଂ ଲଜ୍ଜାକର କଥା। ଯଦି ତମକୁ ବିହା କାର୍ଡ ନେଇ ଦେଇଥିବ ଆର୍ ଯଦି ପରର ସାଙ୍ଗେ ଯଦି ଭୋଜି ଖାଇଛ ବୋଇଲେ କେନ୍ତା ଲାଗ୍ସି? ମୁଡ ଲାଜି ଯାଇଥିବା, କଲେ କଲେ ଚେପେ ଦଉ। ଆଜିକାଲି ନି ନ, ତମେ ତ ବିହା କରି ଯାଇଛ, ତମେ ମୋର୍ ସାଙ୍ଗ ବୋଲିକିରି ମତେ ଧରିକି ଯାଇଛ। ହଁ। ମୁଇଁ ହେନେ ମାର୍ ହେମି ସେନେ ଭୋଜି ଖାଉ ଖଲି ଫିକୁଲୁ। ରାଇଟ୍। ହେଲେ ତମେ ବିହା ଘର ଯାଇଛ, ତମେ ମାର୍ ନି ହୋ। କେନ୍ତା ମାର୍ ହେବୁ? 10 ଟଙ୍କିଆ ଲୋକ ସିନା ମାର୍ ହେବା। ତ ସଖା, ହଁ। ତେ ସେନ୍ତା କଥା ଶିବ କହିଲେ, ଇଏ ବିଲକୁଲ ନି ଯା ବୋଇଲେ। ହେତକେ ପାର୍ବତୀ କାଣା କଲେ? ହଁ। ଆଗୋ ପାର୍ବତୀ ଗୋ ନାରଦଙ୍କ ସଙ୍ଗ ଯେ ଆସିଲେ, ନାରଦ ଗଣ ଆସିଲେ। ପ୍ରଜାପତି ଆସିଲ ମିଳିଲେ। ଦକ୍ଷ ପ୍ରଜାପତି ଦେଖିବ କଟୁକ ମାନ, ଦେଖିବ କଟୁକ ମାନ। ଏ ପାର୍ବତୀ କହିଲେ, ଆଗୋ ଦୂତୀ ଶୁଣ। ସଖା, ଯେତେକେ ଦକ୍ଷ ପ୍ରଜାପତି ଯଜ୍ଞ କଲେ, ସେଇ ନାରଦଙ୍କ ସଙ୍ଗେ ଶିବ ପଠେଇଦେଲେ ପାର୍ବତୀକେ। ଯେତେକେ ପାର୍ବତୀ ଆସିଲେ, ଦେଖିଦେଲେ ଦକ୍ଷ ପ୍ରଜାପତି, ଆରେ, ମୁଇଁ ତାକେ ତ ନିମନ୍ତ୍ରଣ ନାଇଁ କରି, କେନ୍ତା କରି ପଲେଇ ଆସଲା ବୋଇଲେ। ବେଶ, ବେଶ। ସେନେ ଏନ୍ତା କଥା କହିଲେ ଯେ ପାର୍ବତୀକେ। କହିଲେ ଯେ। ହେଁ? ହଁ। ପାର୍ବତୀ କାଣା କଲେ? କାଣା କଲେ? ଆଗ ତାଙ୍କ ଦେହ ଦୂତୀ ସେଇ କୁଣ୍ଡରେ ଝାସିଣ, ସେଇ କୁଣ୍ଡରେ ଝାସିଣ। ଏତେ କଲେ ଜୀବନ ଆଗ ପ୍ରାଣ ଧନ। ପାର୍ବତୀ ସହି ନି ପାରିଲେ, ଶହ ଶହ ରଜା, ଶହ ଶହ ଦେବଗଣ, ମାନବଗଣ ସମୟ ବସିଛନ୍। ବେଶ, ବେଶ। ସେଇ ଜାଗାରେ ଯଦି ନିଜର ଝିକେ ଯଦି ନିଜର ବା କଟୁକଥା କହେଲା ବେଲେ ନିଜର ଝି ସହି ପାରବା? ସେଟା ଫେର୍ ନିଜର ପତିକେ, ହଁ, ହଁ। ନିଜର ପତିକେ, ତୋର ମନେ ତୁଇ ବିହା ହେଲୁ? ବିହା ହେଲୁ। ତୁଇ ମୁଇଁ ଯେନ୍ଟା କହୁଥିଲି ସେଟା ନି ବିହା ହେଇକରି ତୁଇ ତୋର ମନେ ବିହା ହେଲୁ। ବିହା ହେଇଛୁ। ଗୁଟେ ଖାରୁଆ ବାବା, ଗୁଟେ ତାର ଘର ଦ୍ୱାର କିଛି ନି ନ, ସେ ଯାଇକରି ମଶାନ କୁଦରିରେ ରହୁଛେ, ଜଟ ହେଇଛେ, ସାମ ମୁଡ଼ା ମୁଡ଼ା, ମୁଡ଼ ମୁଡ଼ା ମୁଡ଼ା ବୋଲେଛେ, ତାହାକେ ଫେର୍ ମୁଇଁ ଏଡ଼କି ସଭାକେ ଡାକବି ବୋଲେ, ମୋର୍ ନୁ ଲଜ୍ଜାକର କିଏ ହେବା ବୋଇଲେ। ବେଶ ବେ। ପାର୍ବତୀ ସହି ନି ପାରିଲେ, ହଁ। ଯେଉଁ ଅଗ୍ନିରେ ଯେନ୍ ଯଜ୍ଞ କରୁଥିଲେ, ସେ ଅଗ୍ନିରେ ଝାସ ଦେଇକରି ମରିଗଲେ। ଆଚ୍ଛା, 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 ଆଚ୍ଛା। ତ ସଖା, ହଁ। ଏହି ସମୟରେ ନାରଦ ବାର୍ତ୍ତା ଦେଇଦେଲେ ଶିବଙ୍କୁ। ହଏ, ହଏ। ଯେଥିରେ କି ଶିବ ତ ଅନ୍ତର୍ଯ୍ୟାମୀ ପୁରୁଷ ମଧ୍ୟ, ହଏ, ହଏ। ଯେଥିରେ କି ତାଙ୍କର ଶରଣ ବଳେ ଜାନଲେ, ହଁ, ହଁ। ତପସ୍ୟା ବଳେ ଯେଥିରେ କି ଜାନଲେ, ପାର୍ବତୀ ଝାସ ଦେଲେ ବୋଲିକରି। ହଏ, ହଏ। ଆଗ ଧୀରେ ଧୀରେ ଶିବ ତୁମ କରିଲେ ଗମନ, ଦୂତୀ କରିଲେ ଗମନ। ଏ ଦକ୍ଷପୁରେ ପ୍ରବେଶ ହେଲେ ପ୍ରାଣ ଧନ। ଦକ୍ଷ ପ୍ରଜାପତି, ଏ ଦକ୍ଷ ପ୍ରଜାପତି ସତେ ସତେ ହିଁ ଆସିଥିଲେ, ଆଗ ଆସିଲେ ମିଳିଲେ। ଶିବକୁ ପ୍ରଜାପତିଙ୍କୁ, ଯେତେବେଳେ ଦକ୍ଷ ପ୍ରଜାପତିଙ୍କର ପୁରକେ ପହଞ୍ଚି ଗଲେ ଶିବ, ତାଙ୍କର ସାସ୍ ଆଲତି ଧରି ଯେତେବେଳେ ବନେଇ ଆସିଲା ବେଲକି, ଏଟା ତ ରାଗ ହେଇକି ଯାଉଛନ୍ ଶିବ। ସେଇ ସମୟରେ କାଣା ହେଇଛେ? ସଜନୀ, ଇଥୁର ପଏଣ୍ଟ ଇନେ ରଖମା, ଆର୍ ଟିକେ ଆଗକେ ଫେର ପଲାବାକେ ପଡବା। ତ ସଜନୀ, ଆଗ ସେଉ ଜାଗାରେ ଆଗ ଶିବ, ଆ ଲିଙ୍ଗ ଯେ ସ୍ଥାପିନ, ଏହି ଲିଙ୍ଗ ଯେ ସ୍ଥାପିନ, ଏହି ଲିଙ୍ଗକୁ ପୂଜା କର ହେ ବଇନ। ଯେତେବେଳେ ଦକ୍ଷ ପ୍ରଜାପତିଙ୍କର ପତ୍ନୀ ଯେତେବେଳେ ଆଲତି ଧରିକି ବନ୍ଦେଇ ଆଇଲା, କି ମୋର ଲିଙ୍ଗକେ ପୂଜା କର ଗୋ, ମତେ ପୂଜା ନି କର, ମତେ ଆଲତି ନି ବନ୍ଦା ବୋଲି ସେନେ ଲିଙ୍ଗ ଯେତେବେଳେ ସ୍ଥାପନ କରିଦେଲେ, ତେଣୁକରି ଏ କଳିଯୁଗ ମଧ୍ୟରେ ମଧ୍ୟ ଲିଙ୍ଗ ପୂଜା ସ୍ଥାପନ ହଉଛି। ଶିବ ମୂର୍ତ୍ତି ଦେଖଲ ନ କା? ନାଇଁ, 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 ନାଇଁ। ନାଇଁ ଦେଖବା? ନାଇଁ ଦେଖବା। ଆର୍ କାଣା ହେଇଛେ? କାଇଁ ନା? ଆଗ ସମୁଦ୍ର ମନ୍ଥନ ହେଲା ଯେ କାଳେ ଅନେକ ଦ୍ରବ୍ୟ ତହୁଁ ବାହାରିଲେ। ହାୟ, ହାୟ। ଅମୃତକୁ ଦେବେ ବାଣ୍ଟି ଖାଇଲେ। ଆଗ ଐରାବତ ହସ୍ତୀକୁ ଇନ୍ଦ୍ରକୁ ଦେଲେ ଯେ, ଆଗ ଲକ୍ଷ୍ମୀଙ୍କୁ ଯେ ନାରାୟଣ। ଆଚ୍ଛା, ଆଚ୍ଛା, ଆଚ୍ଛା। ଆଗ ଚନ୍ଦ୍ରକୁ ଯେ ଶିବ ଧାରଣ କରିଲେ। ଆଗ ଚନ୍ଦ୍ରକୁ ଯେ ଶିବ ଧାରଣ କରିଲେ। ସୁବର୍ଣ୍ଣ ନେଲେ ବରୁଣ ସ୍ୱୟଂ। ଦୂତୀ ଗୋ, ଯେତେବେଳେ କି ସମୁଦ୍ର ମନ୍ଥନ ହେଇଥିଲା, ପ୍ରଥମରେ ଅମୃତ ବାହାରିଥିଲା, ସେ ଅମୃତକୁ ଦେବଗଣ ମାନେ ବାଣ୍ଟିକିରି ଖାଇଲେ। ଆଚ୍ଛା, ଆଚ୍ଛା, ଆଚ୍ଛା। ଦୁଇ ନମ୍ବରରେ ଐରାବତ ହସ୍ତୀ ବାହାରିଲା, ସେ ଐରାବତ ହସ୍ତୀକୁ ଇନ୍ଦ୍ରଙ୍କୁ ଦେଇଦେଲେ। ଦେଲେ। ତିନି ନମ୍ବରରେ ଲକ୍ଷ୍ମୀ ବାହାରିଲେ, ଆଚ୍ଛା। ସେଇ ଲକ୍ଷ୍ମୀକୁ ବିଷ୍ଣୁ ବିବାହ ହେଲେ। ଚାରି ନମ୍ବରରେ ଚନ୍ଦ୍ର ବାହାରିଲେ, ସେଇ ଚନ୍ଦ୍ର ଶିବଙ୍କର ମସ୍ତକେ ଧାରଣ କଲେ। ଆଚ୍ଛା। ଏବଂ ପାଞ୍ଚ ନମ୍ବରରେ ସୁବର୍ଣ୍ଣ ବାହାରିଲା, ସୁନା, ସେଇ ସୁନାକୁ ବରୁଣକୁ ଦେଇଦେଲେ। ଆଚ୍ଛା, ଆଚ୍ଛା। ଯେତେ ସମୁଦ୍ର ମନ୍ଥନ ବାହାରିତେ ଯାଉଥା, ସବୁ ଦେବଗଣ ମାନେ ନେଇତେ ଯାଉଥାନ୍। ନେଇତେ ଯାଉଥାନ୍। ହେଲେ କାହାକେ ନେଇ ଦଉଥାନ୍? କାହାକେ? ଦୂତୀ ଗୋ। ଆଗ ବାସୁକି ସର୍ପକୁ ନେଇ ଗୋ ଦୂତୀ, ଆଗ ସମୁଦ୍ର ମନ୍ଥନ କରିଲେ। ଆଗ ସେଇ ସର୍ପକୁ ଗୋ କିଛି ନ ଦେଇନ। ତାର ପତ୍ନୀ ମନେ ଭାବିଲେ ଗୋ ଦୂତିକା। ପତ୍ନୀ ମନେ ଭାବିଲେ। ସଜନୀ, ବାସୁକି ସର୍ପକେ ନେଇକରି ସମୁଦ୍ର ମନ୍ଥନ କରିଥିଲେ କି କାହାକେ ନେଇଥିଲେ? ବାସୁକି ସର୍ପ। ହଏ, ହଏ। ସେଇ ବାସୁକି ସର୍ପକେ ଯେତେବେଳେ ନେଇକରି ସମୁଦ୍ର ମନ୍ଥନ କରିଥିଲେ। କରିଥିଲେ। ତ ସଜନୀ। ନା, ମାମୁଁ। ଦେଖୁଛୁ, ବଡ଼େ ତାହାକେ ବଡ଼େ ଭାଗ ନେଇ ଦେଲେ। କାଁ କରବୁ ମା? ଆଁ? ହଁ ଗୋ। ହେଟା ତୁଇ ବି ଜାନିଛୁ? ଏ ମା, ହେଟା ମୁଇଁ ବି ଆର୍ ତୁଇ ବି। ମୁଇଁ ଗୋ ଯେ ଯେନ୍ କାମ କରୁ ସବେ ଭାଗ। ସଜନୀ, ଯେତେବେଳେ ବାସୁକି ସର୍ପକେ କିଛି ନି ଦେଲେ, ତେଣୁକରି ବାସୁକି ସର୍ପଙ୍କର ପତ୍ନୀ, ତାର ପତ୍ନୀ ନାଁ ହଉଛେ ମନସା। ମନସା। ସେ ମନସା ଚିନ୍ତା କଲା, ଆରେ ବିଷ୍ଣୁ, ସିଓର ପ୍ରତିଶୋଧ ମୁଇଁ ଯେତେବେଳେ ବୋଲିଛନ୍, ସେଇ ସମୟରେ ବାସୁକି ସର୍ପଙ୍କୁ ବିଷ୍ଣୁ ଆଶୀର୍ବାଦ ପ୍ରଦାନ ଦେଲେ। କାଁ ବୋଲି? ଆଗ ଯୁଗେ ଯୁଗେ ମଧ୍ୟ ତୋର ପୂଜା ରହୁ ରେ, ଆହା ମର୍ତ୍ତ୍ୟ ଯୁଗେ ମଧ୍ୟ ତୁଇ। ଆରେ ନୀତି ସୋମବାର ପୂଜା ଯେ ପାଇବୁ। ଆଶୀର୍ବାଦ ତାଙ୍କୁ ଦେଇ ସଜନୀ। ତ ସଜନୀ, କାଣା ହେଇଛେ? କାଇଁ ନା? ସେଇ ବାସୁକି ସର୍ପକେ ନେଇକି ଯେତେବେଳେ କି ସମୁଦ୍ର ମନ୍ଥନ କରିଥିଲେ, ସେଇ ମନସା ଦେବୀ ଯେତେବେଳେ କି ପ୍ରତିଶୋଧ ନେବି ବୋଲିକିରି ବିଷ୍ଣୁକେ କହେଲା, ବିଷ୍ଣୁ ସେଇ ବାସୁକି ସର୍ପକେ ଆଶୀର୍ବାଦ ବରଦାନ ଦେଲେ। ହେ ବାସୁକି ସର୍ପ, ଯୁଗ ଯୁଗାନ୍ତରେ ତୁମର ପୂଜା ହେଉ ଏବଂ ଘରେ ଘରେ ପୁରେ ପୁରେ ତୁମର ନାମ ଗୁଣ ଯେ ଗାଏବା କିମ୍ବା ତୁମକୁ ପାଳନ ଯେ କରବା, ସୁଖ ଶାନ୍ତି ଦୟା କ୍ଷମା ସବୁ ତ ତାଙ୍କର ଘରେ ପରିପୂର୍ଣ୍ଣ ରହିବା ବୋଲିକିରି ଆଶୀର୍ବାଦ ବରଦାନ ଦେଲେ। ଆଗ ତେଣୁ କରି କଳି ଯୁଗ ମଧ୍ୟରେ ଆଗ ନାଗ ବାଚ୍ଛା ନାମେ ତାଣ। ସଖା, ତେଣୁକରି କଳିଯୁଗ ମଧ୍ୟରେ ନାଗ ବାଚ୍ଛା ନାମରେ ପୂଜା ପାଇଲେ। କିଏ? ଆମେ କାହାକେ ପୂଜା କରୁଛୁ? ବାସୁକି ସର୍ପକେ। ସଜନୀ, ଆଗ ତେଣୁ କରି କଳିଯୁଗ ମଧ୍ୟରେ ଆଗ ନାଗ ବାଚ୍ଛା ପୁଣ୍ୟ ଜାଣ। ଆଗ ଅତି ପୁଣ୍ୟ ନିଧି କରନ୍ତି ଯେ ଜଣେ। ପାଳନ୍ତି ସେ ବିଧାନ ସଜନୀ ରେ, ପୂଜା ଯେ କରନ୍ତି। ତ ସଖା। ତେଣୁକରି କଳିଯୁଗ ମଧ୍ୟରେ ଆମେ ନାଗବାଚା ନାମରେ ପୂଜା କରୁଛୁ। କେନ୍ଟା? ବାସୁକୀ ସର୍ପଙ୍କୁ। ସେ ଯେହେତୁ ସମୁଦ୍ର ମନ୍ଥନ କରିଥିଲା, ଆଗେ କିଛି ଭାଗିଦାରୀ ନେଇ ପାଇଲେ, ତେଣୁକରି ବିଷ୍ଣୁଙ୍କୁ ଅଭିଶାପ ଦେଲା କିଏ? ମାନେ ପ୍ରତିଶୋଧ ନେବା ଲାଗି କିଏ ଚିନ୍ତା କଲା? ବାସୁକୀ ସର୍ପଙ୍କର ପତ୍ନୀ ମନସା। ରେ ବିଷ୍ଣୁ ସେ ପ୍ରତିଶୋଧ ନେମି ଯେତେବେଳେ କହିଲେ, ବିଷ୍ଣୁ ଆଶୀର୍ବାଦ ପ୍ରଦାନ ଦେଇଦେଲେ ଯେ ହେ ବାସୁକୀ ସର୍ପ, ଯୁଗ ଯୁଗାନ୍ତରେ, ଯୁଗ ଯୁଗାନ୍ତରେ ତମର ପୂଜା ହଉ ବୋଲିକିରି ଆଶୀର୍ବାଦ ପ୍ରଦାନ ଦେଲେ। ତେଣୁକରି ଏଇ କଳିଯୁଗେ ଆମେ ନାଗବାଚା ନାମରେ ତାହାଙ୍କୁ ପୂଜା କରୁଛୁ। ଯେ ସଜନୀ, ତମେ କାଣା ପଚାରିଥିଲ? ଗୋପପୁରେ କାଣା ଦୁଇଟା ରାଜା ରହିଲେ ବୋଇଲ, ନାଇଁ କି ନି? ଆଗୋ ଶ୍ରୀକୃଷ୍ଣ ବଳନ୍ତି ମଧୁମିତା କର୍ଣ୍ଣପଥ ପାନ କର ଏ କଥା। ବୃଷଭାନୁ ଅବନ୍ତୀ ନଗର ରାଜା, ରାଜ୍ୟ ଭର, ଆଗୋ ରାଜ୍ୟ ଭର।